ଓ, ହାୱା ପାଉଛି ତ? ଦେଖ କେମିତି ଖୁପୁଛି। ଆବାଜ ହଉଛି। ନିହାତି। ଆବାଜ ତ ନାହିଁ। କିଏ ପାଇଲା? ଦୁଷ୍ମନ୍ତ? କିଏ ପାଇଲା? ଏ ଘରେ ପଶିଥିଲା। ଦେଖିକିନା ଯା ରେ ଛୁଆ। ଲଡ଼କା ତୁମେ ତ ଖାଅ। ରହୁନ୍, ରହୁନ୍। କିଟା ବା କମ୍ପାଉଣ୍ଡର? କୁକୁରଟା? ମାନା ରେ। ଟିକେ ଫଟୋ ଉଠେଇ ମୋର। ଘଣ୍ଟା ତ ହାତେ ଧରିକି ଉଠା। ଏଠେ ଗୁଳେଇ ଦେବି। ସାହସ ଅଛି, ଛାଡ଼ିଦେବି, ଧରବେ। ମୁତି ପକେଇବେ। ଦେଖୁଛ ତ ନା ନାଇଁ? ଗୋଖୁର ଛୁଆଟା। ଗୋଖୁର ଛୁଆଟା ରେ। ଆର୍ ତମେ ଯେ? ଗୋଖୁର ଛୁଆଟା। କେଁଠୁ ଆସିଲା, କେଁଠୁ? ଏଠେ ଥିଲା। ସେଟା ଘରେ ଥିଲା? ପୋଷିଥିଲ ନା କି? ହଇ, ପୋଷିଥିଲି। କେ ବାରେ। ଆଚ୍ଛା, ଆଚ୍ଛା। ଶୁଣ, ଶୁଣ, ଖଣ୍ଡେ, ଶୁଣ, ଶୁଣ, ଖଣ୍ଡେ। ଏଟା ଧରଲେ ନାକି? ଏଇଟାରେ ନାଇଁ। ଏ ଶଳା ଧରବାରଟା ନା? ନାଇଁ। କେ ଜାଣ? ଏଇଟାରେ ଧରଲେ ଭାଇ। ଖାଇଦିଅ ତାକେ। ଧରଲେ କେମିତି? କିଏ ଧରଲା? ତୁଇ ଧରଲେ? ହେଁ? କିଏ ନି ଧରେ ଆର୍ କିଏ ଧରବ? ଆରେ, ଆରେ, ସିଏ ନି ଧରେ। କାର କେତେ କିଲୋ? କାର କେତେ କିଲୋ? ତୋତେ ନେବେ ଖାଲି। ତ ନି ଏରେ ଇଏ କାମ ନା କି? ତା କଣା କରି ସେଥିପାଇଁ ନାଇଁ, ହେଁ? କଣା ହେଇଛି? ବାह, ବାହ। ଦେ, ଟିକେ ଛାଡ଼, ଦେଖବା ଟିକେ ଦେ। ହେଁ? ରାଗି ରହିଛି। କାଣା ଛାଡ଼ବା? ବିଞ୍ଜଲ ତ୍ରା ବି ନୁହେଁ। କେଡ଼େ ଛାଡ଼ବା?